ອັນນີ້ເຂົາເຈົ້າຖົມທາງໃຫ້ຊື່ໆ ພີ່ນ້ອງ ບ່ອນນີ້ມັນຫຼຸບເດ້. ເຂົາເຈົ້າທ່ຽວລະທາງມັນຫຼຸບ ເຂົາເຈົ້າຖົມໃຫ້ຟຣີນີ້ພີ່ນ້ອງ ຖົມທາງເຂົ້າໃຫ້ ໜ້າເດີ່ນຖຽງເຮົາເນາະ. ກັບບໍ່ເອົາມາລົງນີ້ ບ່ອນນີ້ມັນຫຼຸບເດ້ ບ່ອນນ້ຳຂີ້ໝູໄຫຼ ເອົາມາລົງລົດໜຶ່ງ ຊື້ນຳເຂົາເຈົ້າລົດໜຶ່ງພີ່ນ້ອງ ມາລົງບ່ອນໜ້າຄອກ ອັນຄອກເລົ້າເນາະ. ເຂົາເຈົ້າວ່າມັນຫຼຸບ ເຂົາເຈົ້າກໍເລີຍມາເທຖົມໄວ້ໃຫ້ທາງໄປທາງຍ່າງ. ດຽວບອຍຊິພາມາເບິ່ງພີ່ນ້ອງ ບ່ອນເຂົາເຈົ້າຈົກດິນເນາະ. ສະຫຼຸບໄດ້ເພີ່ມ ໄດ້ສວນນັ້ນຊິຖົມໃຫ້ມັນເບິດເລີຍພີ່ນ້ອງ. ບອຍຍັງບໍ່ໄດ້ຍ່າງມາເບິ່ງເດ້ ບ່ອນເຂົາເຈົ້າຈົກເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມທ່ຽງພີ່ນ້ອງ. ມາເບິ່ງໜອງພໍ່ເຖົ້າໄຂກ່ອນ ບ່ອນເຂົາເຈົ້າຈົກໜອງ ເຂົາເຈົ້າຈົກສົມມື້ທີສອງນັ້ນ. ຈັກເພິ່ນຊິເຮັດຫຍັງດອກພີ່ນ້ອງ ບອຍກໍບໍ່ຈັກດອກ. ເຮົາວ່າຊິເຮັດໜອງໜຶ່ງກັບຄັນໜຶ່ງບໍ ເພິ່ນວ່າແນວໃດ? ບອຍກໍບໍ່ຮູ້ໂຄງການເພິ່ນພີ່ນ້ອງ. ຍ່າງມາສ່ອງເບິ່ງກ່ອນ. ນີ້ບ່ອນເຂົາເຈົ້າຈົກເນາະ. ອັນນີ້ກໍເປັນທາງລົງ ລົງນະ. ວ້າ ລາວເສຍສະຫຼະນາ ຫຼາຍໄຮ່ເຕີບພີ່ນ້ອງ. ເຂົາເຈົ້າໄປເຮັດແບບນີ້ ບໍ່ແມ່ນໜອງເນາະ ເຮັດເປັນແບບວ່າເຖີຄືນາໃຫຍ່ໆນະພີ່ນ້ອງ. ບໍ່ແມ່ນໜອງເນາະ ສະຫຼຸບ. ໂອ້ ບອຍເຮົາກໍເຫັນ ບອຍເຮົາກໍຍ່າງມາເດ້. ຂອງສາວວັນກໍເຮັດເປັນຮ່ອງຄອງໃສ່ໄກ່ ຄ້າຍຄືໜອງເນາະ. ບອຍວ່າມັກແບບນີ້ແຫຼະ ບອຍວ່າຄວາມຄິດຄັກເດ້. ເພິ່ນຄ້າຍຄືຄອງໃສ່ໄກ່ນີ້ ເຮົາປ່ອຍປາແຕ່ໃນແຄມ ອັນນີ້ກໍໄວ້ໄຖນາດຳນາກໍໄດ້ເນາະ. ຄວາມຄິດດີແບບນີ້ ຄັກເນາະ. ປີຕົກມາປີນີ້ກໍໂຄງການໃຜໂຄງການມັນພີ່ນ້ອງເນາະ. ໃຜກໍມີໂຄງການຂອງໃຜຂອງມັນ. ພໍ່ເຖົ້າເລີນກໍຜູດໂຄງການ ລາວກໍສ້າງຄອກໝູ ຟາມໝູເພິ່ນເນາະ. ພໍດີໄດ້ໂອກາດ ບອຍກໍມັນໃກ້ດິນງາມ ກໍເລີຍເອົາດິນເຂົ້າສວນເນາະ. ໂອ້ ຄັກເນາະພີ່ນ້ອງ. ຖ້າລຸ້ນວ່າໃຜຊິເຮັດແນວໃດ ໂຄງການວ່າຊິ ອະນາຄົດຊິເປັນຈັ່ງໃດພີ່ນ້ອງ ຍັງບໍ່ຮູ້ເນາະ. ອັນນີ້ກໍຕອນແລກວ່າຄິດວ່າລາວເຮັດໜອງ ອັນນີ້ກໍບໍ່ແມ່ນໜອງຊ້ຳ ນີ້ກໍເປັນແບບເຖີງນາໃຫຍ່ໆ ຄ້າຍໆຄືຂອງສາວວັນຕອນເຖີງຫັ້ນລະ. ອັນນີ້ຈັກວ່າເຂົາເຈົ້າຊິເຮັດເປັນໜອງບໍ່ຈັກ ອັນນີ້ບອຍຢ້ານວ່າເປັນໜອງບໍ່ຈັກເນາະ. ໜ້າຊິເປັນໜອງນ້ອຍ. ສະຫຼຸບພີ່ນ້ອງ ບອຍເອົາດິນເພີ່ມອີກເນາະ ໃຫ້ມັນເຕັມເດີ່ນເລີຍພີ່ນ້ອງ ບາດນີ້ເນາະ. ເວົ້າໄປເວົ້າມາກັບສາວລອຍແລ້ວ ມັນເຫຼືອເຄິ່ງໜຶ່ງເນາະ. ເອົາ 20 ລົດແລ້ວມັນໄດ້ເຄິ່ງໜຶ່ງ ຍັງອີກປະມານ 20 ລົດ ກໍມັນຊິເຕັມແລ້ວນະ. ບອຍເລີຍວ່າທຸ່ມເລີຍພີ່ນ້ອງ ເອົາບາດດຽວໃຫ້ມັນແລ້ວເລີຍເນາະ 40 ລົດພີ່ນ້ອງ ຢູ່ສວນເດີ່ນເຮົາລະ. ຖ້າເບິ່ງວ່າເດີ່ນບອຍຊິງາມ ຫຼືວ່າຊິສູງສ່ຳໃດ ພີ່ນ້ອງລໍລຸ້ນ 40 ລົດເລີຍ ລວມທັງບ້ານອີກສາມລົດ ເປັນ 43 ລົດເນາະ. ແລ້ວກະຢູ່ໃຫ້ເຂົາເຈົ້າລົງໃນນີ້ລົດໜຶ່ງ ບ່ອນເລົ້ານີ້ພີ່ນ້ອງ ນ້ຳຂີ້ໝູລາດລົງນະ ມັນຕ່ຳເນາະ. ບອຍເລີຍຊິໃຫ້ມັນສູງ ມັນລາດລົງມາພີ້ ໃຫ້ເຂົາເອົາລົງໃຫ້ໃນນ້ຳອີກເນາະ. ພໍດີເປັນ 44 ລົດລວມເບິດ. ມີທຸກມື້ນີ້ໃຜກະຫາແນວເຮັດພີ່ນ້ອງ ແລ້ວກະຫາອາຊີບໃຫ້ເຈົ້າຂອງເນາະ ເພາະວ່າເຖົ້າແກ່ມາກໍຊິບໍ່ໄດ້ຍາກເນາະ. ເຮັດໜອງສະນີ້ກໍດີເດ້ ໜຶ່ງຄືເຮົາກຸ້ມປາກກຸ້ມທ້ອງເຈົ້າຂອງເດ້ເນາະ. ສົມມຸດວ່າມື້ໃດມື້ໜຶ່ງທີ່ເຮົາແບບຫາກິນບໍ່ໄດ້ຈັ່ງຊີ້ນະພີ່ນ້ອງເນາະ ເພາະວ່າບ້ານເຮົາກໍຫາກິນຕາມທຳມະຊາດເນາະ ປູປາກົບຂຽດຈັ່ງຊີ້ນະ. ຄັນມັນຕົກຍາມແລ້ງ ເດືອນ 3 ເດືອນ 4 ເດືອນ 5 ຈັ່ງຊີ້ ມັນກະແລ້ງເດ້ ມັນກະກົບຂຽດກະບໍ່ມີເນາະ ຫາກິນກະຍາກ ມັນໄດ້ຊື້ພີ່ນ້ອງຊ່ວງນັ້ນ. ອັນນີ້ໃຄແນ່ ຄັນເຮົາມີໜອງມີນັ້ນມີນີ້ ເຮົາກະພໍໄດ້ມາຕຶກແຫກິນຈັ່ງຊີ້ນະພີ່ນ້ອງ. ຫຼືວ່າຍາດພີ່ນ້ອງໝູ່ຄູ່ມາກໍພໍໄດ້ປີ້ງປາຈັ່ງຊີ້ນະ. ຍາມໃດແບບວ່າໄປວຽກໄປງານມາບໍ່ມີແນວກິນກໍມາຕຶກແຫເອົາປາ ເອົານັ້ນປຸ້ນນີ້ເນາະ. ເພາະວ່າໜອງເຮົາກໍສາມາດປ່ອຍປາໄດ້ຫຼາຍຊະນິດເນາະ ແລ້ວແຕ່ໃຈມັກເນາະພີ່ນ້ອງ. ຕອນແລກບອຍກັບສາວລອຍກໍຢາກຈົກໜອງນະພີ່ນ້ອງ ພຸ້ນຢູ່ດິນເຮົາພຸ້ນແຫຼະ ຢູ່ລຸ່ມພຸ້ນລະ ແຕ່ວ່າງົບປະມານຍັງບໍ່ມີເນາະ ເພາະວ່າຍັງຊິຖົມດິນອີກຢູ່ ກໍເລີຍເອົາຢຸດໄປກ່ອນ ເອົາໄວ້ປີໜ້າເນາະ ຢູ່ດີມີແຮງ ຈັ່ງວ່າກັນອີກເນາະພີ່ນ້ອງ. ຄ່ອຍໄປທີລະໜ້ອຍ ເພາະວ່າເຮົາບໍ່ໄດ້ມີກຳລັງຊັບ ຫຼືວ່າທຶນຫຼາຍເນາະ ທີ່ຊິເຮັດນັ້ນເຮັດນີ້ບາດດຽວ ເໝືອນອັນສວນຫັ້ນແຫຼະ ບອຍຕອນແລກກໍຊິຖົມແຕ່ 10 ລົດ ເວົ້າໄປເວົ້າມາເພາະວ່າ 20 ຮອບທີສາມພັດ 25 ເອົາໄປມາ 40 ລົດ ບາດນີ້ຖົມເບິດເດີ່ນ. ພີ່ນ້ອງ ອັນນີ້ໜ້າຊິເປັນໜອງເນາະ ອັນນີ້ໜ້າຈະເປັນໜອງ ເພາະວ່າອັນນັ້ນເປັນນາໃຫຍ່ໆແລ້ວ. ຄັກເນາະ ຈົກເຂົາເຈົ້າ. ອັນນີ້ມັນເປັນເຂົາເຈົ້າຖົມທາງເຂົ້າ ພີ່ນ້ອງ ມັນຫຼຸບ. ແລ້ວເຂົາເຈົ້າກໍມາເກດຖົມ. ລົດແກ່ດິນເຂົາເຈົ້າປະມານສາມຄັນສີ່ຄັນນີ້ແຫຼະພີ່ນ້ອງ. ລົດໄຖໃຫຍ່ຄັນໜຶ່ງ ມີແຕ່ມືອາຊີບ. ເຂົາເຈົ້າເຮັດເອງພີ່ນ້ອງ ທາງເຂົ້າ ເພາະເຂົາເຂົ້າເດີ່ນເຮົາແລ້ວມັນຫຼຸບເດ້. ລົດລະ 500 ບາດພີ່ນ້ອງ. ລົດລະ 500 ບາດ ພ້ອມເຖີກພີ່ນ້ອງເນາະ ພ້ອມ ເຂົາເຈົ້າເຖີກໃຫ້ພ້ອມເນາະ ຄືເຖີກດິນໃຫ້ພຽງພ້ອມ 500 ບາດນະພີ່ນ້ອງ. ຄັນໄກເຂົາກໍເອົາແພງກວ່ານີ້ພີ່ນ້ອງ ເຂົາໄລ່ຕາມໄກໃກ້ນຳເດ້. ອັນນີ້ດິນມັນໃກ້ ເຂົາກໍ 500 ເຂົາເຈົ້າກໍເຖີກພ້ອມເດ້. ຄັນແບບວ່າໄປບ້ານອື່ນເຂດໄກຈັ່ງຊີ້ ຄັນບໍ່ມີບ່ອນຈົກ ຄັນຈົກແຕ່ພີ້ໄປນະ ເຂົາເຈົ້າເອົາໄລ່ແພງກວ່ານີ້ເນາະ 600 ຄືວ່າ ເຄີຍຖາມເຂົາເຈົ້າຢູ່ ແຕ່ບ້ານນາດູ່ອຸດົມໄຊລົງມາ ກໍເລີຍບໍ່ເອົາດິນ ມັນໄກ. ຄັນມີດິນໃກ້ແນວນີ້ມັນກໍຊິຖືກນະພີ່ນ້ອງ. ນອກຈາກວ່າເຮົາເອົາຫຼາຍລົດນະ ເຂົາເຈົ້າກໍເອົາບໍ່ແພງຄືກັນເນາະ ແລ້ວແຕ່. ຕາຢາກໄດ້ເນາະພີ່ນ້ອງ ລົດໄຖໃຫຍ່ເນາະ ຕາຢາກໄດ້ມາໄຖນາແໝ ຢາກໄດ້ມາເຖີກດິນນີ້ຄືຊິຄັກແໝ ຮັບຈ້າງເນາະ. ບໍ່ຮູ້ເຂົາເຈົ້າຕັກເຕັມລົດນີ້ ຈັກເຂົາເຈົ້າຕັກຈັກບ່ວງພີ່ນ້ອງ ບໍ່ຈັກເນາະ. ລົດໜຶ່ງຈັກເຂົາເຈົ້າຕັກຈັກບ່ວງ. ອາຊີບໃນຝັນເລີຍພີ່ນ້ອງເອີຍ. ອາຊີບອັນຈົກດິນແກ່ດິນນີ້ເນາະ ແຕ່ຄາວຫຼິ້ນ ແຕ່ເປັນເດັກນ້ອຍກໍຢາກໄດ້ແນວນີ້ແຫຼະ ລົດຈົກ ລົດແກ່ດິນນີ້ແຫຼະ ມາເປັນຂອງເຈົ້າຂອງ. ເຕັມແລ້ວ. ມັນຊັນໂພດເນາະ ທາງເຂົ້າກໍແຄບ. ບໍ່ວິດ ນີ້ແຫຼະພີ່ນ້ອງ ຄັນຂັບບໍ່ຊຽນລົດອັນນີ້ກໍຂັບຍາກເດ້ ບໍ່ແມ່ນໃຜກໍຂັບໄດ້ເນາະ ລົດໃຫຍ່. ເອົາໄປລົງຢູ່ເດີ່ນບອຍແລ້ວພີ່ນ້ອງ ບອຍເພີ່ມເນາະ. ລົດແກ່ດິນສີ່ຄັນພີ່ນ້ອງ ເຈົ້າແກ່ແປັບດຽວແລ້ວເນາະ ສ່ຳ 20 ລົດ 10 ລົດແປັບດຽວ. ນີ້ ໄປຢູ່ນັ້ນກໍສອງຄັນ ເຫັນບໍ່? ມ້າງລັກຮົ້ວເຮັດຫຍັງອີກແລ້ວ? ໂຄງການເຮັດ ໂຄງການຫຍັງອີກແລ້ວ? ເອົາປະຕູທາງເຂົ້າ ເພິ່ນຊິຖົມທີ່ ແຕ່ຊິເຂົ້າໄປເລີຍ. ໃຫ້ເຂົາຖົມໃຫ້ເລີຍບໍ? ເອີ. ໂອ້ ໂຄງການແມ່ເຖົ້າມາພີ່ນ້ອງ ແນມມາເຫັນມ້າງຮົ້ວ 10 ລໍ້ເຂົ້າໄດ້ເລີຍເພິ່ນວ່າ. ໃຫ້ເອົາລົດ 10 ລໍ້ເຂົ້າໄດ້ໃດ໋ ເຂົາມາຊື້ໝູລົດ 10 ລໍ້ສອງຊັ້ນໃດ໋ ເຮັດເຜື່ອໄວ້ໃດ໋. ເຈ້ມາຊິລົງໝູອັນ 300 ໂຕ. ປາດໂທ້ ນະຈ໊ະ ປີໜ້າກໍຊິອອກລົດ ເຮຍນີ້ຄືເກົ່າ ອອກລົດວີໂກ້. ເບີກນຳຫົວໜ້າກ່ອນບໍ່ ຈັກ 300 ເນາະ. ເບີກນຳຫົວໜ້າກ່ອນ. ເພິ່ນເຮັດທາງເຂົ້າອັນຟາມໝູເພິ່ນ. ເຮັດທາງນີ້ ອັນນີ້ເຊິ່ງນີ້ໄປບໍ? ເອີ ແລ້ວກໍທຸບແທ່ງນ້ຳກໍຖິ້ມ. ເອີ ແລ້ວກໍທຸບແທ່ງນ້ຳຖິ້ມ ແລ້ວກໍເຮັດໃໝ່ບ່ອນອື່ນບໍ? ໂອ້ ຄວາມຄິດດີຂະໜາດ. ຜູ້ໃດຊິໄລ່ໃຜໜີນະ ຂ້ອຍວ່າ. ໄລ່ຫົວໜ້າບໍ່ ເອົາໄປມາ. ສະຫຼຸບຄືລາວຊິເຮັດທາງເຂົ້ານີ້ໄປພີ່ນ້ອງເນາະ ແລ້ວ ທາງເຂົ້າຄອກໝູເພິ່ນ ໃນບ່ອນນີ້ເດ້ ລາວໂຄງການ ຈະທຳເປັນຟາມໝູ. ເອີ ລາວຊິລ້ຽງໝູພີ່ນ້ອງ. ມາດຶງ ດຶງ. ພໍດີແຫຼະ ຂີ້ໝູມັນກະດູດລົງນາ ໃຫ້ມັນເລີຍລົງນາຊຸມຂ້ອຍແດ່ເດີ. ບັດດູດກະດູດໃຫ້ມັນເລີຍລົງນາຊຸມຂ້ອຍແດ່ເດີ ຊິໄດ້ງາມ. ທາງເຂົ້າລາວພີ່ນ້ອງ ອັນນີ້ມ້າງໃຫ້ລົດເຂົາເຈົ້າເຂົ້າເນາະ ລົງໄປນີ້ ພໍດີມັນໃກ້ກັນ ພໍດີເຮັດນຳກັນເບິດເລີຍພີ່ນ້ອງ ມັນກໍບໍ່ແພງເນາະ. ໂອ້ ບ່ອນກິນເຂົ້າກໍບໍ່ໄດ້ຍັງພີ່ນ້ອງ ກົກບົກດຽວນີ້ ຄົນເປັນຄົນປູກ ແລ້ວກໍຄົນເປັນຄົນທຳລາຍ ເປັນທັງຜູ້ສ້າງ ແລ້ວກໍຜູ້ທຳລາຍຫວາ. ຕັດອອກເພື່ອລົດ 10 ລໍ້ເຂົາເຂົ້າເດ້ພີ່ນ້ອງ ເວລາລົດແກະສົ່ງດິນອີ່ຫຍັງ ຫຼືວ່າລົດມາເອົາໝູ ເຂົາເຈົ້າກໍລົດ 10 ລໍ້ເດ້. ດຽວລົດຂີ້ດິນເຂົາບໍ່ເຂົ້າເນາະ. ປ່ຽນແປງຄັ້ງຍິ່ງໃຫຍ່ ທຸກຢ່າງຈະໄມ່ເໝືອນເດີມ. ປ່ຽນເບິດທຸກເຈົ້າເລີຍບໍ? ປ່ຽນແປງຄັກອີ່ຫຼີພີ່ນ້ອງ. ລົດເຂົາເຈົ້າໄວພີ່ນ້ອງ ມັນສີ່ຄັນເດ້ ແປັບດຽວເນາະ 20 ລົດ. ນີ້ແຫຼະພີ່ນ້ອງ ໂຄງການຂອງແຕ່ລະຄົນເນາະ. ພາມາເບິ່ງໂຄງການອັນພໍ່ເຖົ້າໄຄກັບ ພໍ່ແມ່ເຖົ້າມາ ເພິ່ນມາເຮັດທາງນີ້ເນາະ. ອັນນີ້ທາງເຂົາ ເຂົາເຈົ້າເຮັດເອງເນາະ ບໍ່ໄຫວກໍຫາກໍໄດ້ຍ່າງມານີ້ແຫຼະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ພໍ້ກັນຄລິບໜ້າພີ່ນ້ອງ ໄປແລ້ວ ສະບາຍດີ.